ሰላም ዐለይኩም ወረሕመቱላሂ ተዓላ ወበረካቱ። እብሊ ተቅሪርና ብክሱስ እሊ ናይ ጄሽ ኤረትርየ ዲብ ትግራይ ወደዩ ለልትበሀል ለሀላ ጀራይም፣ ምን ለብዳየት ምን ንጸብጡ አው ሚቱ ብዘበጥ ከፎ መጽአ፣ ምን እሊመ ወሐር እግል ልብጸሕ ቀድር ቤነ ምን ገብእ። አወለን እሊ ተቅሪር እሊ አነ ዲብ ረአዬ ለቅዋት ኤረትርየ፣ ጄሽ ኤረትሪ ዲብ ኢትዮጵያ ዐለ ዐላን ለልብል ሱኣል ጃወበዩ። አው ዲብሊ መዓርክ ሻረከ ሻረካን ለልብል ጀዋብ ነሃኢ ሀበዩ። ለበድሪ ቀደም እሊ ጠብዓን ሻረክና ኢሻረካኒ አው ክጅል እንደ ሀላ፣ በስ ሽወይ እግል ስዲት መጸ ደአም፣ ብዙሕ እግል እሊ ተእሲር ይዐለ እግሉ ለልብል ብዙሕ አጅውበት ጃወቡ። አዜ እሊ ብኖሱ ግለ ለሕኩመት ኤረትርያ ወሕኩመት ኢትዮጵያ፣ ብዛት ሕኩመት ኢትዮጵያ ምን እሊመ ወሐር ብዕድ ጀዋብ ሀበው ምን ገብእ፣ ለተሕቂቃት፣ ተሕቂቅመ ፈተሐ ምን ገብእ፣ ለመውቅፎም ሰኒ ይገብእኒ። ያኒ ቀደም እላመ ከምሰለ ከዘብኩም ለዐልኩም ሐቂቀት ይሃጌኩም እንደ ቤለው ለልትርኤ ተቅሪር ቱ። ሰበት እሊ፣ እሊ ምን ለርኤና እኑ ለመንጠቀት ኖሳ አወለን፣ እሊ ጄሽ ኤረትርየ ዲብ ኢትዮጵያ ከምሰል ዐለ ወእብ ቅወት ከምሰል ሻረከ። አዜ ምን እሊ ወሐር ሚ መጽእ ዲቡ ለተቅሪር ከፎ ገብእ፣ አዜ ዲብለ ተፍቲሽ ወቅት ለመጽእ ሐስለ ምን ገብእ። ወፊ ልቃልብ፣ ያኒ ለአፍሪቅያ፣ ሩአሳ አፍሪቅያ ገብእ፣ አምሪከ ገብእ፣ ወምተሒደ፣ እትሓድ አውሮቢ ኩሉ ምን ሊሁ ለመካነቱ እንደ ገአ፣ እሊ ጣልብ ዐለ፣ ተሕቂቅ እግል ልግበእ ወዳም፣ ተፍቲሽ እግል ልግበእ ወዳም፣ እግል ልትአመር ለሐቂቀት እግል ልትአመር ለልብል ወቅት ለዲቡ መጽእ፣ እግለ ክልኤቴሆም እግል መውዱዕ መውቅፎም ይሳዕድ ይመስልኒ። ታንየ እሊ መውዱዕ ምን ለርኤነ እሊ ተቅሪር እኑ ለመንጠቀት እላ ለሐስል ዲበ ለሀለ እሊ ሙአኸረን አዜ ምን ሱዳን ረኤና ምን ገብእ እሊ ሕርብና ሕዱድ ምስል ኢትዮጵያ፣ እሊ ሱዳን ምስል መስር ለትወድዩ ለተቃሩብ፣ እሊ ናይ ሶማልያ ወለእንትኻባት ለፈሽለ ወደ ሙዛሀራት ለጀረ፣ ወእሊ ኬንያ ከፎ ግስ ሶማል፣ ያኒ እሊ ኩሉ ቅወት ዴ ትርከብ ዲብለ መንጠቀት ለለፈርሖም ለዐለ አዘብ እሊ ለተዓውን ፍንጌ ኤረትርያ ወኢትዮጵያ ወሶማል ለጀረ ለሀለ እሊ ተዓውን ዐስከሪ ከፎቱ እግለ መንጠቀት እላ ዲብ ሐዲስ ምን ስዲት ወምን ዲብ እቅትሳድ ወዲብ ትጃረት በደል ማ ተአቴ ምን ሐዲስ ዲብ ዐስከርነት ዲብ ኩል ኦሮብ፣ አብ ኩል ኦሮብ፣ አብ ሊሁ እንደ ጸብጣ ተከቱላት እንደ ገአት ትገይስ ለሀሌት፣ እለ አዜ ናሉ ሐንቴ ሊተ ማለት መራየት ተሬና ለትቀድር። እሊና ምን አለ ግሉ ንሸርሕ እቡ ልንቀድር ወድዕ ቱ ዘለሀለ ዲብለ መንጠቀት፣ ወለአስባቡመ ኩሉ አዜ ምን እንዘር ለበገሳቱ። አብይ አሕመድ ወቀድለ ዲብ ኢትዮጵያ ዲብ ሱልጠት መጽአ፣ ኩሉ ለለዐለ ዳም ለልትፈግዖ ለዐለ እኑ፣ እቅትሳድ እግል ልግባእ ቱ፣ ተዓውን እቅትሳድ እግል ልግባእ ቱ፣ ወዳም ለመንጠቀት ምስል እግል ትሽቄ ቱ ለልብል ዐለ። ላኪን አዜ ከምሰል ለሪናሁ ለሰለስ ዐዶታት እለን በስ እግል ተዓውን ዐስከሪ እግል አምኒ እንደ ቤለው ለበገሰው እቡ መውዱዕ፣ ምን ሐዲስ ሶማል ልግባእ፣ ኬንያ ምን ገብእ፣ ጅቡቲ ምን ገብእ፣ ኡጋንዳመ ምን ገብእ፣ ዲብ ፍርሕነት ወቶመ ናሶም ናሎም እግል ልደውሩ ለትብሎ ለከለቀ ሸይ ቱ። አዜ ዲብ እሊ መውዱዕ፣ ያኒ፣ መጽኤነ ምን ገብእ፣ እና ሲያስ ከፎ እሊ ረኢሰ አብ ሀለብ እሊ ተቅሪር እሊ አየ እግል ለብጽሖ ቀድር፣ ያኒ ሚ ተእሲር ጸንሕ ዲቡ። ቤነ ምን ገብእ ህቱ ከምሰል ለዘ ናል ሱዳን ርኤነ ምን ገብእ ናል ዳርፎር አው መረት ለተቅሪር ፈግራ፣ ሐቆሃ ለጅነት መጽኤት፣ ለለጅነት ታበዐቶ፣ ሐቆሃ ለለጅነት ምን ሐዲስ ዲብ መሕከመት አልዐድል አደውልየ ትረፍዑ ማለቱ ዲብለ ሀይ። አዜ ለመዋፈቀት ኡመም ሙተሒደ ገይስ፣ አዜ እሊ ሕነ ለርኤናሁ ናል ጅኔቭ መሰለን፣ እሊ ናል ሕቁቅ ልእንሳን ተሕቂቅ ለዐለ ዲብ ኤረትርያ፣ እሊ ዲብ መሕከመት አልዐድል አደውልየ ኢበጽሓኒ፣ ላኪን ለተቃሪር ለፈግረት፣ ለአኑ ምን ኤረትርያ ተቅሪር ትረከባኒ አው አድለት ወተፍቲሽ እግል ልግበእ ኢቀድራኒ። ሰበት እሊ አብለ መካነቱ ተርፈ። አዜ እሊ ተቅሪር እሊ አወል መረት ዲብለ መንጠቀትና ለትብሎና ለበዲር ከምሰል እሊና እትሓድ አልአፍሪቂ ምን ረፍዑ ዲብ ኡመም ሙተሒደ፣ ምኑ ሐር ኡመም ሙተሒደ ተሕቂቅ ገብእ እግሉ፣ ወምን ለተሕቂቅ ለመጽአ ምን ለፈግር ሐቆሃ ዲብለ ተሕቂቅ ለበጽሐ ምን ገብእ ዲብ መሕከመት አልዐድል አደውልየ ገይስ ማለት። ብዙሕ አግቡይ ሀለ ዲብ አቡ ለገይስ፣ ላኪን እትሓድ አፍሪቅያመ መዋፍቅ ዲቡኒ፣ አብ እመም ሙተሒደ እግል፣ ምን እመም ሙተሒደ በገስ ጌሰ ምን ገብአ፣ እመም ሙተሒደ ምኑ ዲብ መሕከመት አልዐድል አደውልየ ለበጽሕ ቱ፣ እሊመ ወቀት ለስተሐዝዩ፣ አዜ እግል ልትሐቀቅ። ላኪን መሳእል ቃኑንየ አዜ ዲብ እሊ ናል ጅኔቭ ለገአ ናል ሕቁቅ እንሳን ናይ ኤርትርያ ወከፈኑ ኤርትርያ ዲብ መሕደበ ሰከዘ ዲብ ናል እመም ሙተሒደ ናል ሙንተሀካት ሕቁቅ እንሳን ለብዲባት ኤርትርያ ወደዓመ ወቀትለ ለተጅዲድ መጽአ ሰከዘ ለመስአለት ጀደደወ ወኤርትርያ ሰከዘ ናል እንተሃካት ሕቁቅ እንሳን ለብዲበ ዐድ ለትርኤት። እሊ አዜ ዶር ልተልሄ። ሚቱ ለጄሽ እሊ ቀደም እላመ ለመሻክል ዐለ እግሉ፣ ቀደም እላመ ዋዲቱ፣ ቀደም እላመ እስባታት ብዙሕ ዐለ። ምን ተፍቲሽመ ምን ጣለብናሁ ለንዛም ረፍዳ ሰበት እሊ ለልብል እሊ ዶር ዐቢ ቡ። ብንስበ ለአግቡይ ለገይስ፣ ለጠዊል አግቡይ ለገብእ እግሉ እንደ ሐጨረዩ፣ እግለ ለሲያሲ ረኢስ ደውለት ዲብ እሊ እግል ለብጽሑ፣ ዲብ መሕከመት አልዐድል አደውልየ እግል ለብጽሑ ለቀድር አስባብ ብዙሕ ሀለ አዜ። እብሊ ምትብሎ ሸርሕ ቃኑኒ ለስተሐዝዩ፣ ላኪን ለኸጠዋት ለትገብእ አስክ አዜ ሀሌት አው እብለ ለመሻክል ኤርትርያ ለዐለት ዲቡ ቀደም እለ ወነፍስ እሊ ለተጅሩበት ናል እመም ሙተሒደ ምስል ኤርትርያ ለአስባበ ሀላ። ፈአዜ ጠብዓን ለሱኣል ደሙ መጽእ፣ እኑ እሊ ተቅሪር አዳም ብዙሕ ልበለኑ እግል ሙስሊሚን አው ሸይ ደሊል ለበው ጅኑድ ህቶም እግሎም ርኤነ ህቶም ቶም ለወደው ለልብል አው መረት ለተቅሪር ሙስሊሚን ቶም ኢቤላኒ ሸይ ደሊል ለቦም ቤላ። እሊ ሙስሊሚን ቶም ለቤላ ወመሻለ ጠብዓን ዲብለ ነፍሱ ለሕነ በዕድ ናስ ዲብ እሊ ፌስቡካት ዲብ ገሌ ለከትቦ ለሀለው ሂገ ምኑ እንደ ትበጋሳቱ ለአዳም እሊ ሂገ ልበለ። እሊ ላኪን ዲብ ሲያሰት ናል ወነሰት ቱ ደአም ናል ቀራር ለፈግር እቡ አው መውቅፍ ለልትነሰእ እቡ ኢኮኒኒ። አዜ ህቶም ስሌማይ ሼደሊ ልግበእ ወመሲሒ፣ ሰዋእን ካነ ብሼደሊ ወእምበል ሼደሊ ሁመ ለስሌማይመ ጅዙእ ምለ ለጄሽ ኤረትሪ ቱ። እሊ ጄሽ ኤረትሪ አዜ፣ ያኒ፣ ጠቢዒ ቱ ህቱ ከጁንዲ አዋምር ለሀበዉታ ግለ ግለ ነፍዝ። ፈአዜ ናል ሱዳን መጽአነ ምን ገብእ፣ አማነ ምን ገብእ ዲብ እሊ ተውሲፍ እሊ ለሐስል ጀንጀዊድ ለቤለዎም ወቀት ለሰአለዎም ኬን ለሱዳንይን ሎም ሰብ ለዳም ሰብ ለማየተ ለሰቡ ወቀት ለሽሁድ ጠልቦ ምኖም ጀንጀዊድ ቤለው። ምን ቱ ጀንጀዊድ ለልበሀል? ጀንጀዊድ ለትበሀል ቀቢለት የለቡን ዲብ ሱዳን። ጀንጀዊድ ብማዕነቱ ጅኒ ራክብ ጀዋድ ሓምል ጀምሸሪ ማለት ጅኒ ጅኑን ያኒ። አው ለአኑ እብ ኩትር ለጠሪቀት ለቀትሉ በልዓሎ ጠሪቀት በኒ አደም ተግሉ በሎ ሰበት በቀድረው ጅኒ ቱ ቤለው። ጀምሸሪ ሰላሕ ማዕነቱ። ወጀዋድ ፈረስ ማዕነቱ። ዲቡ ለዐደ ማዕነቱ ጅኒ ሰላሕ እንደ ሐምለ ፈረስ ለመጽኤነ ህቱት ለቃተለ ቤለው። ላኪን ሐር ለኢዳነት ወቀት ለመጽኤት ወለመሓከመት ወቀት ለመጽአ በሺር ቱ። እግል ቅርብ መሕከመት ለወሰፈ ደአም ድብሎም ጀንጀዊድ ኢኮኒ። ለጀንጀዊድ ሽሁድ ዐለው፣ አው ለሻህድ ወቀት ለልትሃገ ፍላን ፍላን ርኤኮ ልብል። አዜመ ህቶም ለሽሁድ እኒ ሙስሊሚን አስተህደፈ ለልብል፣ ያኒ ለእስላም ሙስሊሚንመ ሰዋእን ካን ዲብ ትግራይ ምን ቀትሉ አው ለለ ሙዓረደት እለ እሊ ኩሉ ለንዛም እሊ ኩሉ እኪት ወደ እንደ ቤለ እመም ሙተሒደ ለተብጽሖ ለተሓወለት እሊ ኩሉ ጅኔቨ ለጌሰት እቡ ሸዐብ ቃተለ ቤለት። ለሸዐብ ነሃያ በዐል መሼደል ወገይር በዐል መሼደል ቃተለዮቱ ለሸዐብ ለለሰጅኑ ለሀለው እሊ ቦም ወእሊ ቦም። ጠቢዒ ቱ። እንተ ፈጅርመ እንደ መጽኤከ እንተ ሕቁቅ እንሳን ለሙዓረደት ሙስሊሚን ዐለውኒ ዲብ ስጁን፣ ሰጅኑ ዐለውኒ፣ ቀትሉ ዐለውኒ ግትበል ኢትቀድርኒ። ኩሉ ሀለ ዲቡ። ላኪን እሊ ጁንዲ ቱ፣ መእሙር ቱ። ዲብ መሓከማትመ ምን ገመጽ መሕከመት ኢቀርብኒ ህቱ። ለአኑ አዋምር ነፍዝ ዐለ፣ አዋምር ሚ ነፍዝ ቀትሉ። ሰበት እሊ፣ እሊ እግል ሙከወን ሙዐየን ሙስሊሚን ወአስተህደፈ ለልብል፣ እሊ ሰራሐተን አነ አስተቅርብ ዲቡ። ለአኑ ለሙዓረደት አዜ እሊ ህዬ ተቅንጽ አው እሊ ህዬ ለልብል ለሀላ ምን አዕዋን ንዛም እሊ ብልዎ ልግበእ እግሎም። ለአኑ ፊ ነሃየ ጠብዓን ህቶምመ ገበይ እግል ልደውሩ ቱ ምን እሊ ለንዛም ለወድዮ ለሀለ አገይ ሽቁል አከይ እሊ ምኑ እግል ልርሐቁ ወወደያን ለአኑ ህቶም ጠብዓን ተዐበው ለንዛም ምን እለ ለሰንግሉ እብለ እኪት ወደ ምን እለ ለሰንግሉ ፊ ነሃየ ያኒ ዐድረዎ ወኸላስ ለወደየ ሓጀት ይዳፍዑ እግሉ ሀለውኒ። ሐተ ዲብ ሰሓፈት እንደ መጽአው ሰሓፊ መሳጂን ለብናን እግል ልበሎ በቀድሮ። ለአኑ ረኢስ ለንዛም ኖሱ በይላ ዲብ ሙቃበለት ምስል ቴሌቪዝዮን ስዌድ ወቅት ለሰአለዎ ዳዊት ኢሳቅ አያ ለሰሓፊ ኤረትሪ ቱ ስዊድን ጅንስየት ስዊድየት ወአያ ለወቅት ለቢ አምርኒ ወእግል አምርመ ይሐዜኒ ቤለዮ። ጠይብ፣ መሕከመት ተቀርቡ ቤለ፣ መሕከመት ኢነአምኒ ቤለ፣ ሕነ መሕከመት አቃርቡ፣ መሕከመት ገይሰ። ፈእንተ خلاص بعد كده ሚ ትብል ዐኑ? ፈሰበት እሊ ዛቱ ለዳፍዕመ ዐኑ ኢቀድር ንዳፍዕ ስረሕ ለቡን። ካልኣይት እሊ መዓረደት እሊ ኩሉ፣ እሊ ንዛም እሊ እብ መሕከመት ሕቁቅ እንሳን እግል ልብጸሕ፣ ወምን ነሃየ መሕከመት እግል ልትሓከም፣ ዲብ እሊ ጀራይም ለወደዮ እግሉ ለሸቅል ዐላቱ። ዮም ጠይብ እንተ እለ ፍርሰት መጽኤት። እሉ ተሕቂቅ ሕቁቅ እንሳን ለልብል ሀለ ጠቢዒ ቱ። ቀደም እስሌማይ ይሰሜ፣ ኤረትሪ ይሰሜ፣ እስሌማይ ልስሜ፣ እስሌማይ ልስሜኒ፣ እሊ ጄሽ፣ ያኒ፣ ብአዋምር ናይ ረኢስ ለደውለት ለቀትል ሀላቱ። ቶም ይልብሎ ነዘ ጄሽ የለቡነ ብተሕቂቅ አው ናል እሊ ከምስል ለመስል ተሕቂቅ ጄሽ ና ደውለት ዲብ መሕከመት ለቀርበ። ረኢስ ለደውለት ለመስኡል አዋምር ለሀበቱ ለቀርብ። ወእሊ አዋምር ለሀበ መሕከመት እግል ልቅረብ ወእግል ልትሓሰብ ልሸቅል ዐለ መዓረደት እዘለ ፍርሰት መጽኤቱ። እሊ አው መርት እሊ ጄሽ ኤረትርየ ዲብ ኢትዮጵያ እንደ አተ እግል መዓርግ እግል ሐቅ የለቡኒ። በርለማን ኢሰምሐ እቡ ለመውዱዕ። ጄሽ ረኢስ ሙንተኸብ ወደዩ። እሊ ኩሉ ምን አጅል እሙር ሸክስየ፣ ሲያስ ሙሽክለት ቡ፣ ረኢስ ደውለት ሙሽክለት ምስል ትግራይ፣ ሸዐብ ኤረትረ መአቴቱ። አይ ሸዐብ ተቅሪር፣ ቀራር አምን መሕከመ፣ በርለማን ነሱ። እምበል በርለማን ለአቲ ለሀለ ጄሽ ቱ። እምበል መዋፈቀት ሸዐብ ለሓርበ ጄሽ ቱ። ጠይብ፣ እዘ እሊ አይ ጄሽ፣ እሊ ጄሽ አይ ሸይ ወድዮ፣ ሸዐብ ኤረትረ መስኡል ዐኑ ኢኮን፣ በርለማን ኤረትረ መስኡል ዐኑ ኢኮን። እሊ መስኡል ዐኑ ሐንተ ሸክስ ቱ። ወእሊ ሸክስ እለ መርሐለት እግል ልብጸሕ፣ ወዲብ እለ መሕከመት ወለ ጀራይሙ እግል ልትረኤ፣ ለአኑ ለጀራይሙ ዲብ ሸዐብ ኤረትረ ለወደዩ፣ አስክ አዜ ሕምቦዕ ዐለ። አስክ ለርእዮ ቃድር ይሀላኒ፣ ለአኑ ለዐድ ቀፍልት ህሌት። አበል ትፈታሕ። ጠይብ፣ እዘ እሊቱ እሊ ጄሽ ኖሱ እዘ ለቀትል መጽአ እሊ፣ አምር ለሀበ ፈግረ ምን ለዐዱ ብዕድ ዐድ ቃትል ዐለ። ጠይብ፣ ያ ጀማዐ ነዐው እዘ ሕነ ምስል ነብጥሮ ለልብል ፍርሰት ተ ለመጽኤት ለሀሌት እንሰር አዜ። ለምሽክለት ሚ ሐስላ እኑ ያኒ አዜ ጠይብ ዐፍወን፣ ያኒ ለመዓረደት አዜ ቤለት ምን ገብእ እኑ እሊ ጄሽ ኤረትርየ ወዴኒ። እዘን ጠይብ ለመዓረደት ለትበሉ ዐለት እሊ ኩሉ ስኒን እኑ ሕኩመት ኤረትርየ ወእሊ ሕኩመት እለ ወእሊ ንዛም እሊ እግል አዳም ቃትለ ለትብሉ ህሌት ከዛቢት ተ መዕነቱ ለመዓረደት ወምን ሐዲስ እሊ ኩሉ ለወደዎ ሽቁል ልብዴቱ። አዜ ለሱኣል ሚ ቱ? እሊ ጄሽ እሊ አዋምር ለሀበዩ ሸዐብ ኤረትርያ ምን ትስዒናት እግል ልሳጅኑ፣ ምን ትስዒናት ዲብ ስጁን ዐድል መሓክም ለይበ ዲበ፣ አመ መክረየ ለኢልትአመር፣ ሰቡ ለኢልርእዎ ዲበ ስጁን ለልኩፍ ለሀላ፣ አዜ ቀራር እንደ መጽኤቶ አዳም ብዕድ እግል ልቅተል በራኒ እሊ ወደ ምን ገብእ፣ ኢዘን እሊ ጄሽ እሊ፣ ያኒ፣ እሊ አዋምር ለሀበ እሊ ጄሽ፣ አዋምር ብዕድ እግል ለሀብ ይመስልኒ ኢኮን ብዝሕት ዲቡ ትገብእ። ወለም የወድያ ማኒ፣ እምትሓን እግል ልግበእ እግሉ እግል ልትአመሩ፣ ሐቁ እግል ልትአመር፣ ሐቅ ሸዐብ ኤረትረ እግል ልፍገሩ ቡ፣ ሰበብ ለገብእ ገበይ እሊቱ። ጠይብ፣ እንተ ወዴካኒ ወዴከ ዲብ እሊ ታሪክ ወዲብ እሊ ዘመን ከምነ ለትበሀሉ መስል፣ ከምነ ምን ትስዒናት ሙደርሲን መዓህድ እስላሚየ በደው ወዴከ እስከ አፍግሮ። መዳም ትብል ህሌከ እንተ፣ እሊ ጄሽ፣ እሊ አዋምር ለሀበ። እንደ ጀአራ፣ ከምሰል አዋምር ኢለፈግር ትብል ህሌከ ምን ገብእ፣ ጠይብ ግስ አፍግሮም ግነ እስክ እሎም ሰበር ኤናቱ። አያሎ፣ ግነ አምሮ። እሊ ኩሉ አዜ ፍረስ ቱ፣ እብለ ሰበብ ማጽእ ሀለ። አዜ እሊ እንደ መጽኤከ፣ ለአኑ በዐል ሼደሊ ጸንሐ ዲቡ እንደ ቤነ፣ አዜ ሙስሊሚን ንሕነ እግል ነቅነጽ ወእግል ንትሃጌ፣ እሊ ሸሃደት ተ፣ አዳም ፍላን ረኤኮ ከምነ መስል። ዲብ ተሕቂቅመ መስሪን መሰል ቦም ዐላመ ሙመየዘ፣ ያኒ እንተ በኒ አደም እግል ትውሰፎ ተሐዜ፣ ሓጀት ክደ ለትመይዞ ዲብ ወጁድ ትወስፍ። አዜ ለትግርኛ፣ ለኤረትርይን፣ ለኢትዮጵይን እት ሕድ መስሉ። ለሼደሊ አዜ ዲብ ኢትዮጵያ ህላ ዲብ ኤረትርያ በናቱ፣ ወትግሬ ዲብ ኤረትርያ ህላ፣ እብዘ መሰለን ትግሬ ከሚሳል፣ ወቀትለ አዜ ዲብ እሊ ብዙሕ፣ ዲብ እሊ ክል አዜ ቅሩብ ሰኒን፣ ልጁእ ወቀት ለቀድም ኤረትሪ፣ ትግራይ ትሃገ ምን ገብእ ለእሙሩ በጊት ትገይስ፣ ለአኑ ትግሬ ዲብ ኤረትርያ በና ህሌት። ትግራይ ትግርኛ በነጋት ምን ገብእ ለተዕቦ፣ ለአኑ ፊ ነሃየ የምክን ትግራዋይ ገብእ ምን ኢትዮጵያ ሰበት እብ እስም ኤረትሪ እንደ ቤለ ልጁእ እግል ልቀድም ዲብ ኦሮባ። ሰበት እሊ ኩሉ ለመርሐለት ለበጽሐት አው መረት ለመይዞ ለአዳም። ደአም አዜ ምን ንብል እሊ ሙከውን እሊ ሙስሊሚን ቶም ቃትሉ ለሀለው። ኦሮ ብለ ዎሮ ብለ ትግረዋይ ህዬ ሃገ ምን ገብእ አሰሩ እንደ ጌስከ እንታ፣ ለኩሉ ለሸቅዮ ለዐልከ ሽቁል፣ ወእሊ ኩሉ ሙዓረድ ለሸቅዮ እግል ተብድዩ፣ እሊ ሐራም ቱ። ብጠሪቀ በሲጠ ለልትወሰፍ ወስፍ ቱ። ሰበብ ወላ ለአዳምመ ሕማም ለቡ ረአሱ እትሃማት ሳክት እሊ ሌለባኒ፣ መጽበጢ ሌለባኒ እትሃማት አው እሊ ለዐይር ሐዘ ምን ገብእ ወስም እግል ለክፍእ ለረድ ናሉ ሰህል ቱ። እሊ ንዛም ወኩሉ ለአምሮቱ አግለብየት ለድብለ ለቅያዳቱ ለሀለው ምነ ሙከውን ለካልኣይ ቶም። ወረኢሱ ምነ ሙከውን ለካልኣይ ቱ። ወሰቃፈቱ ወሉቀቱ ትመስል አልሙከውን አታኒ። እሊ ሴማይ ሙዋጥን ዓዲ ቱ ወጁንዲ ቱ። ታሊ እሊ ለገብእ ለሀላ አዜ ለመርሐለት ለለበጽሐነ ለሀላ፣ ያኒ አብሊ ለትግራይ እንደ አቤካ፣ እግል እሊ ንዛም እሊ ኩሉ፣ ያኒ እግል ትዳፈዕ ዐኑ ሽወያ ምሽክለት ሀላ መሰኒ ሌኮ ብለና። ወባረከላሁ ፊኩም።